ະເຈົ້າ ມີນາມວ່າ ໄລ້ນາມ ໜ່ວຍລົບພິເສດ ນິນຈາດຳ ຢູ່ທີ່ບ້ານສົງເປືອຍ ເມືອງນາຊາຍທອງ ນະຄອນວຽງຈັນ. ຫຼັງຈາກທີ່ຂ້າພະເຈົ້າໄດ້ຮັບຄຳສັ່ງມອບໝາຍໃຫ້ລົງໄປສັງຫານນາຍຄາສິ ຢູ່ທີ່ຄອນໂດເທລພັດທະຍາ, ຂ້າພະເຈົ້າໄດ້ສັງຫານນາຍຄາສິເສັດ, ຢູ່ໃກ້ຜູ້ຕາຍມີໂນ້ດບຸກ ແລະ ໃນໂນ້ດບຸກກຳລັງເປີດດູຄລິບຄົນໄທດ່າຄົນລາວ. ຫຼັງຈາກທີ່ຂ້າພະເຈົ້າໄດ້ດູຄລິບນັ້ນ ທຳໃຫ້ຂ້າພະເຈົ້າຮູ້ສຶກກຽດຄົນໄທ, ໂຄດຊັງຄົນໄທ. ອັນພວກນັກສຶກສາທີ່ມັນເຮັດຄລິບນີ້ຂຶ້ນມາຫັ້ນນະ, ມັນບໍ່ມີການສຶກສາ, ພໍ່ແມ່ມັນສັ່ງສອນມາຈັ່ງໃດກໍບໍ່ຮູ້ບຸ. ຄົນໄທນະ ຢູ່ໃນກຸ່ມອາຊຽນ ຫຼືວ່າປະເທດໄທນະ ຢູ່ໃນກຸ່ມອາຊຽນນີ້ນະ ມັນຄິດວ່າປະເທດມັນນະດີກວ່າ, ເລີດກວ່າ, ເກັ່ງກວ່າ, ສະຫຼາດກວ່າ, ເລີດກວ່າໃນກຸ່ມບັນດາອາຊຽນ. ຢາກບອກໃຫ້ມັນຮູ້ວ່າ ໜ່ວຍກໍ່ການຮ້າຍຈະໄປສັງຫານໄອ້ພວກນັກສຶກສາທີ່ມັນເຮັດຄລິບນີ້ຂຶ້ນມານະ, ມັນໄຮ້ການສຶກສາ, ຖ້າເຫັນຢູ່ບ່ອນໃດຊິຂ້າມັນຖິ້ມ. ຄົນໄທກັບຄົນລາວຫັ້ນນະ ມັນກໍຄືກັນ, ຢ່າໄປດູຖູກກັນ, ເຮົາຄົນຄືກັນ, ມີຕາມີຫູຄືກັນ. ມຶງຢ່າຄິດແບບ ໂອ້ຍ ໄອ້ລາວ ໄອ້ລາວ ມັນເປັນໄປບໍ່ໄດ້, ມຶງຊິມາດູຖູກກູໄດ້ຈັ່ງໃດ? ກູຢາກບອກໃຫ້ມຶງຮູ້ເລີຍວ່າ ໂຄດແມ່ມຶງເອີຍ, ກູເຫັນມຶງຢູ່ໃສ ກູຊິຂ້າມຶງເລີຍ ໄອ້ສັດ.